ܕܪܣܐ ܕܐܕܝܘܡ 15 ܒ3 2020. ܡܨܝܬܘܢ ܒܓܢܘܟܘܢ ܐܡܪܝܬܘܢ ܠܚܠ؟ ܕܐܡܪܘܟ، ܐܘܐ ܡܐ ܡܢܕܝ ܝܠܗ؟ ܛܝܢܐ. ܡܐ ܡܢܕܝ؟ ܛܝܢܐ. ܐܘܐ؟ ܛܝܢܐ. ܘܐܘܐ؟ ܛܝܢܐ. ܐܗ؟ ܛܝܢܐ. ܘܐܘܐ؟ ܛܝܢܐ. ܘܐܘܐ؟ ܐܣܝܪܐ. ܠܐ ܡܫܡܥܝܐ. ܐܣܝܪܐ. ܘܐܘܐ؟ ܩܪܝܪܐ. ܡܐ ܡܢܕܝ؟ ܩܪܝܪܐ. ܘܐܘܐ؟ ܫܘܝܬܐ. ܐܝ، ܫܘܝܬܐ. ܩܡ ܟܬܒܝܬܘܢ ܠܗ؟ ܕܡܪܡܘ ܠܗ ܕܦܬܪ ܕܝܘܟܘܢ ܕܚܙܢ ܠܗ ܟܠ ܟܬܒܐ ܡܪܡܘ ܠܗ. ܡܪܡܘ ܟܬܒܐ ܗܐ. ܡܪܡܘ ܟܬܒܐ ܟܠܗ. ܡܪܡܘ ܠܗ ܚܙܢ ܠܗ. ܚܙܐ ܡܢܝ ܝܠܗ ܡܘܪܡܐ ܠܗ، ܡܢܝ ܝܠܗ ܟܬܝܒܐ؟ ܡܢܝ ܝܠܗ ܟܬܝܒܐ؟ ܚܙܐ ܡܢܝ ܝܠܗ، ܚܙܐ. ܚܙܐ ܟܠܘܟܘܢ ܟܬܒܝܬܘܢ ܠܗ؟ ܒܣܡܐ ܓܢܘܟܘܢ.